Dai ni gaw hpung atit lu ai rai majaw, kabu taw nga ga ai law, awa hpe mung chyeju dum ai, hpung mari ya, awa hpe mung grai chyeju dum ai. Samsung S9 Plus rai nga ai. Awa gaw ngai hpe ma hkum, ma shangai na re majaw da, ngai hpe n-gun rawng hkra nga na hpung atit mari ya re, awa hpe grai tsawra ai yaw. Dai ni gaw mawdaw nnan hte anu ni nawku jawng sa na re law, daw nye kasha yan re law, yung nu re law, mamaw re law. Awa mari ya hpung nnan hte le. တကယ်တော့ အလုပ်ကောင်းကို ရရုံမျှမက ဆက်လက်ပြီးတော့မှ ကားမောင်းခြင်းအခွင့်ကို ပေးပြီးတော့မှ ကားဟောင်းကို တဖန် ယခုကားသစ်နဲ့ ပြန်လည်၍ ချိန်းမောင်းအခွင့်ကို ရတဲ့အတွက်လည်း ကျေးဇူးတော်ချီးမွမ်းပါတယ်။ ကိုယ်တော်ရှင် သားသမီးတို့ဟာ စက်ပစ္စည်း နားလည်ခြင်း သိပ်မရှိပါဘူး။ သို့သော် ကိုယ်တော် ပညာရှင် ပြင်ဆင်ပေးတဲ့အရာဟာ ကောင်းကျိုးဖြစ်တယ်ဆိုတာကို သိရှိတဲ့အတွက် ကျေးဇူးတော်ချီးမွမ်းပါတယ်။ ကိုယ်တော်ရှင် ကားကို ကိုယ်တော်ရဲ့လက်ကိုတော့ အပ်နှံပါတယ်။ ယခင်ကားပိုင်း ကိုယ်တော်ရှင်သည် ကိုခွန်သူနှင့် မိသားစု ကားကို အသုံးပြုသကဲ့သို့ ကိုယ်တော်ရှင် ကားကိုလည်း ဆက်လက်ပြီးတော့ ရှိရ ကားကို ကိုယ်တော်ရဲ့လက်ကိုတော့ အပ်နှံတဲ့အခါမှာ ဒီကား၌ ယခင်သုံးသောသူ ဒါမှမဟုတ်လို့ရှိရင် ယခင်ဖြစ်ပျက်သော အဖြစ်အပျက် အလုံးစုံတို့ကို ယေရှုနာမအတွင်း၌ အပ်နှံပြီးတော့မှ သန့်ရှင်းစင်ကြယ်စေတော်မူပါ။ ဒီကား၌ ရှိနေသော ကပ်နေသော အရာခပ်သိမ်းတို့သည် တန်ခိုးတော်အားဖြင့် သန့်ရှင်းစင်ကြယ်စေတော်မူပါ။ ယခုမှစ၍ ဤကားသည် ကိုယ်တော်ရှင်နှင့် သက်ဆိုင်သော ကိုယ်တော်ရှင် အသွေးတော်အားဖြင့် လွှမ်းခြုံခြင်းခံရသော ကိုယ်တော်ရှင်ရဲ့ ကျေးဇူးတော်အတွင်းထဲမှာ ကယ်တင်ခြင်းကို ရရှိသော ကိုခေါင်ဇေတို့ မိသားစုပိုင်ဆိုင်သောကား ဖြစ်ပါ၍၊ ဤကားသည်လည်း ကိုယ်တော်ရှင် အသုံးတော်ခံသောကား ဖြစ်စေတော်မူပါ။ သူတို့သည် အသင်းတော်၌ ပါဝင်စိတ်အားထက်သန်သကဲ့သို့ သူတို့နှင့် သက်ဆိုင်သောပစ္စည်းကိုလည်း ကိုယ်တော်ရှင် ရှေ့တော်၌ပါဝင်ပြီးတော့မှ ဆက်ကပ်ခြင်းကို ရှိသဖြင့် ကိုယ်တော်ရှင် မိသားစုကို အမှတ်ရ၍ ဤကားကိုလည်း အသုံးပြုတော်မူပါ။ သူတို့မောင်းသွားတဲ့ လမ်းတစ်ခုစီတိုင်းမှာ ကိုယ်တော်ရှင် ကိုယ်တော်တိုင် စောင့်မတော်မူပါ။ စက်အတွင်းပစ္စည်း ပြီးလို့ရှိရင် ဘော်ဒီအောက်ပိုင်း အလုံးစုံတို့သည်လည်း ကောင်းမွန်သော မောင်းနှင်ခြင်း၊ ငြိမ့်ညောင်းခြင်း၊ သက်သာခြင်း၊ ပြီးတဲ့အခါမှာ လုံခြုံစိတ်ချခြင်း အရာခပ်သိမ်းတို့သည် ကိုယ်တော်ရှင်ရဲ့ ကျေးဇူးတော်အားဖြင့် သူတို့မိသားစုတွေ သွားလေရာလမ်းခရီးနောက် စောင့်မခြင်း ရှိစေပါမည်အကြောင်း၊ ယခုတဖန် ဤကားအားဖြင့် ကိုယ်တော်ရှင် ဆက်ကပ်တဲ့အခါမှာ ဤမိသားစုတွေ ကိုယ်တော်ရှင် အမှုတော်မြတ်၌ သာ၍ ဆက်ကပ်ခြင်း ရှိစေပါမည်အကြောင်း၊ ကျေးဇူးတော်အပေါင်းကို ချီးမွမ်း၍ ယေရှုနာမဖြင့် ဆုတောင်း၍ ဆက်ကပ်အပ်နှံပါတယ် ဖဘုရား။